ܫܠܡܐ ܠܘܟܘܢ ܝܪ̈ܦܢ ܝܕܝܕ̈ܐ، ܐܢܐ ܝܘܢ ܕܪܫܢܬܐ ܫܪܒܐ ܡܪܚܝܠ، ܡܩܪܢ ܠܘܟܘܢ ܡܢܝܘܬܐ ܣܕܪܐ ܬܡܝܢܝܐ، course ܩܕܡܝܐ. ܡܛܝܚ ܠܦܣܘܩܐ ܬܠܬܐ ܡܠܘܐܐ ܕܫܒܥܐ، ܫܪܝܬܐ ܕܦܪܫܢܝܬܐ ܡܢ ܣܓܝ ܦܣܥܝܬܐ. ܫܩܠ ܠܢ ܛܘܦܣܐ ܩܕܡܝܐ ܕܐܟܝ ܒܫܪܚ ܪܝ ܦܪܫܢܝܬܐ ܡܢ ܬܪܝ ܦܣܥܝܬܐ، ܚܒܫܝ ܗܘܐ ܬܘܪ̈ܐ، ܕܐܟܝ ܦܪܩܚ ܡܢ ܬܘܪ̈ܐ، ܒܫܩܠܚ ܥܦܝܦܐ ܡܫܘܬܦܐ ܙܥܘܪܐ، ܟܠ ܦܪܫܢܬܐ ܒܥܒܕܬ ܠܗ ܒܝܬ ܥܦܝܦܐ ܩܕ ܦܪܩܬ ܡܢ ܬܘܪ̈ܐ، ܘܚܪܬܐ ܡܦܠܚܬ ܐܘܪ̈ܚܬܐ ܕܫܩܝܠ ܠܗ ܩܡ ܕܐܢܐ ܩܐ ܡܫܟܚܚ ܫܘܝܘܬܐ ܕܓܢܝܙܐ. ܐܟܐ ܐܝܬܠܢ ܫܪܝܬܐ ܕܦܪܫܢܝܬܐ ܕܚܒܫܝ ܩܫܬܬܐ. ܕܐܟܝ ܫܪܚ ܠܗ ܦܪܫܢܝܬܐ ܕܚܒܫܝ ܩܫܬܬܐ؟ ܡܐܟ ܕܫܪܐ ܠܢ ܬܘܩܠܝܬܐ ܕܚܒܫܝ ܩܫܬܬܐ. ܐܝܬ ܗܘܐ ܠܢ ܬܪܝ ܐܘܪ̈ܚܬܐ، ܐܘܪܚܐ ܕܥܒܕ ܦܠܚ ܘܐܘܪܚܐ ܕܦܠܚܬܐ. ܝܥܢܝ ܕܥܒܕ ܦܠܚ، ܐܝܡܢ ܒܥܒܕ ܦܠܚ، ܐܝ ܥܕܢܐ ܕܗܘܐ ܡܘܦܫܛܐ ܟܡܝܘܬܐ ܕܝܘܟ ܓܘ ܣܘܦܐ ܕܬܪܝ، ܗܘ ܚܕ ܣܚܐ، ܒܗܘܝܐ ܒܣܢܝ ܦܪܩܬ ܡܢ ܕܗܘ ܡܢܝܢܐ ܕܐܣܝܪܐ ܒܩܫܬܐ ܦܠܚ. ܘܐܝܡܢ ܒܥܒܕ ܦܠܚܬܐ، ܐܝ ܥܕܢܐ ܕܗܘܐ ܠܘܟ ܓܘ ܣܘܦܐ ܐܚܪܢܐ ܗܘܝܐ ܟܡܝܘܬܐ. ܐܝܬܠܢ ܠܐܟܐ ܐܢܐ ܬܪܝ ܗܝܘܝ ܠܗ ܐܠܢ. ܐܝܬܠܢ ܓܠܘܙܐ ܬܠܬܐ ܒܝܕ ܬܪܝ ܣܡܟܬ ܝܬܝܪ ܐܪܒܥܐ ܪܒ ܡܢ، ܝܢ ܫܘܐ ܚܡܫܐ. ܓܠܘܙܐ ܬܠܬܐ ܒܝܕ ܬܪܝ ܣܡܟܬ ܝܬܝܪ ܐܪܒܥܐ. ܬܪܝ ܐܘܪ̈ܚܬܐ ܐܝܬܠܢ ܫܪܚ ܠܗ ܐܝܐ. ܬܪܝ ܐܘܪ̈ܚܬܐ ܐܝܬܠܢ. ܐܝܬܠܢ ܡܦܠܚܚ ܦܠܚܬܐ ܡܐܟ ܕܝܘܚ ܡܦܠܚܚ ܓܘ ܒܝܬ. ܘܐܝܬܠܢ ܡܦܠܚܬܐ ܕܚܕ ܪܫܐ ܕܥܒܕܬ ܠܗ ܦܠܚ. ܦܐ ܝܠܘܦܐ ܚܙܐ ܐܝܢܝ ܒܣܢܝ ܐܝ ܡܦܠܚ. طبعا ܐܢܬ ܐܟܐ ܐܝ ܥܕܢܐ ܕܡܦܠܚܬ ܠܗ ܗܘܬ ܗܫܝܪ ܠܡܢܝܢܐ ܕܝܘܟ ܝܠܗ ܣܝܘܡܐ ܝܢ ܓܠܘܙܐ ܓܘ ܥܘܦܦܐ ܦܠܝܚܘܬܐ. ܣܒܒ ܐܡܪܢ ܐܝ ܥܕܢܐ ܕܥܘܦܦܐ ܦܠܝܚܘܬܐ ܥܠ ܡܢܝܢܐ ܓܠܘܙܐ، ܪܡܙܐ ܕܝܢ ܩܠܒ. ܐܝܬܠܢ ܓܠܘܙܐ ܬܠܬܐ. ܬܪܘܢܬܝ ܣܘܦܐ ܕܦܪܫܢܬܐ ܒܥܒܕܚ ܠܗ ܦܠܚ، ܓܠܘܙܐ ܬܠܬܐ. ܐܡܝ ܦܠܚ. ܐܝ ܒܓܕ ܡܡܐ ܦܝܫ ܠܐܟܐ، ܠܐ ܝܘܚ ܣܢܝܩܐ ܕܝܗ ܠܩܘܫܬܬܐ، ܚܕ ܪܫܐ ܦܪܩܝ، ܪܡܙܐ ܕܝܢ ܩܠܒ، ܣܒܒ ܥܒܕ ܠܝ ܦܠܚ ܓܠܘܙܐ ܬܠܬܐ، ܦܝܫܐ ܚܡܫܐ ܥܠ ܓܠܘܙܐ ܬܠܬܐ. ܐܕܝܐ ܡܢ ܕܐܢܝ ܦܪܩܚ ܡܢ ܐܪܒܥܐ. ܒܨܪ ܐܪܒܥܐ، ܐܦ ܗܘ ܣܘܦܐ ܒܨܪ ܐܪܒܥܐ. ܬܪܝ ܣܡܟܬ ܙܥܘܪ ܡܢ ܝܢ ܫܘܐ ܚܡܫܐ ܥܠ ܓܠܘܙܐ ܬܠܬܐ ܒܨܪ ܐܪܒܥܐ. ܐܝ ܓܠܘܙܐ ܡܨܚ ܡܬܒܚ ܠܗ ܠܐܟܐ. ܬܪܝ ܣܡܟܬ ܙܥܘܪ ܡܢ ܝܢ ܫܘܐ. ܬܚܬܝܐ ܒܥܒܕܚ ܠܗ ܫܘܝܐ، ܥܦܝܦܐ ܟܡܐ ܝܠܗ؟ ܝܠܗ ܬܠܬܐ. ܐܝ ܒܥܒܕܬ ܠܗ ܒܝܬ ܚܕ ܥܠ ܚܕ، ܐܝ ܒܥܒܕܬ ܠܗ ܒܝܬ ܬܠܬܐ ܥܠ ܬܠܬܐ. ܣܒܒ ܬܚܬܝܐ ܕܝ ܕܐܟܝ ܦܝܫ ܬܠܬܐ؟ ܝܠܗ ܒܝܬ ܚܕ، ܟܡܐ ܒܝܬ ܚܕ ܦܝܫ ܬܠܬܐ؟ ܬܠܬܐ، ܐܦ ܥܠܝܐ ܒܥܒܕܚ ܠܗ ܒܝܬ ܬܠܬܐ. ܦܝܫܐ ܓܠܘܙܐ ܚܡܫܐ ܒܨܪ ܐܪܒܥܐ ܒܝܬ ܬܠܬܐ 12. ܬܪܝ ܣܡܟܬ ܙܥܘܪ ܡܢ ܝܢ ܫܘܐ، ܓܠܘܙܐ ܚܡܫܐ ܒܨܪ 12، ܦܝܫܐ ܓܠܘܙܐ، ܬܪܘܢܬܝ ܓܠܘܙܐ ܝܠܗ ܡܨܠܬ ܠܗ ܓܠܘܙܐ ܘܒܥܒܕܬ ܠܗ ܝܬܝܪ، ܓܠܘܙܐ 17 ܥܠ ܬܠܬܐ. ܐܕܝܐ ܡܢ ܕܐܢܝ ܦܪܩܚ ܡܢ ܬܪܝ. ܥܒܕܚ ܦܠܚ ܬܪܝ، ܐܡܝ ܦܠܚ ܬܪܝ، ܝܢ ܡܨܚ ܟܬܒܬ ܠܗ ܦܠܚ ܬܪܝ، ܝܢ ܡܨܚ ܓܪܫܚ ܡܬܒܬ ܬܪܝ. ܓܘ ܦܠܝܚܘܬܐ ܕܬܘܪ̈ܐ ܡܘ ܥܒܕܚ؟ ܣܚܐ ܩܕܡܝܐ ܒܨܠܐ، ܦܠܚ ܒܥܒܕܬ ܠܗ ܒܝܬ، ܒܥܒܕܬ ܠܗ ܚܕ ܥܠ ܬܪܝ. ܡܩܠܒܬ ܠܗ ܡܢܝܢܐ ܕܡܒܬܪ ܦܠܚ. ܣܡܟܬ ܙܥܘܪ ܡܢ ܝܢ ܫܘܐ، ܥܘܦܦܐ ܠܝܬܠܢ ܓܕܡܬܐ ܒܝܢ ܥܠܝܐ ܘܬܚܬܝܐ، ܚܕ ܪܫܐ، ܚܕ ܪܫܐ ܒܥܒܕܬ ܠܗ ܥܠܝܐ ܒܝܬ ܥܠܝܐ، ܬܚܬܝܐ ܒܝܬ ܬܚܬܝܐ. ܓܠܘܙܐ 17 ܒܝܬ ܚܕ، ܓܠܘܙܐ 17، ܬܠܬܐ ܒܝܬ ܬܪܝ، ܐܫܬܐ. ܡܬܒܚ ܚܛܐ ܕܡܢܝܢܐ. ܐܝ ܓܠܘܙܐ 17 ܝܠܗ ܚܕ ܡܢܝܢܐ ܙܥܘܪܐ. ܐܣܡܬ ܕܐܟܐ، ܚܕ، ܣܝܦܪ، ܓܠܘܙܐ ܚܕ، ܓܠܘܙܐ ܬܪܝ. ܓܠܘܙܐ 17 ܦܠܚ ܐܫܬܐ ܦܐܫ، ܝܥܢܝ ܢܦܠ ܒܝܢ ܬܪܝ ܘܬܠܬܐ، ܒܗܘܐ ܠܘܟܘܢ ܩܘܪܒܐ ܕܓܠܘܙܐ ܬܠܬܐ. ܐܝܢܝ ܡܢܝܢܐ ܝܠܗ ܫܪܝܬܐ؟ ܐܬ ܝܠܗ ܒܘܫ ܙܥܘܪܐ. ܐܝ ܝܠܗ ܓܠܘܙܐ 17 ܥܠ ܐܫܬܐ. ܐܬ ܝܠܗ ܒܘܫ ܙܥܘܪܐ ܡܢ ܓܠܘܙܐ 16، ܡܠܛ ܠܗ ܚܘܕܪܐ ܣܒܒ ܐܝܬܠܢ ܫܘܐ. ܐܬܪܝ ܝܢ ܡܨܢ ܐܡܪܢ ܦܠܚ ܬܠܬܐ. ܒܣ ܐܝ ܥܕܢܐ ܕܥܒܕܢ ܦܠܚ، ܐܦ ܐܟܐ لازم ܥܒܕܢ ܦܠܚ ܬܠܬܐ. ܐܝ ܦܠܚ ܬܠܬܐ. ܦܐ ܐܟܐ ܒܝܢ ܐܝܢܝ ܒܣܢܝ ܥܒܕܚ ܠܗ، ܡܦܠܚܚ ܦܠܚܬܐ. ܡܐܟ ܕܥܒܕ ܠܢ ܓܘ ܬܩܘܠܝܬܐ، ܡܦܠܚܚ ܦܠܚܬܐ. ܐܝܢܝ ܒܨܠܝܐ ܡܚ ܓܢܐ. ܬܠܬܐ ܒܝܬ ܐܫܬܐ، ܬܠܬܐ ܐܫܬܐ، ܬܠܬܐ ܒܝܬ ܚܡܫܐ، 12، 12، ܬܠܬܐ ܒܝܬ ܚܡܫܐ، 15. ܐܕܝܐ ܦܝܫܠܗ ܦܪܫܢܬܐ ܡܐܟ ܕܩܠܝܬܐ ܐܝܬ ܗܘܐ ܠܢ ܬܪܘܢܬܝ ܣܘܦ̈ܐ ܡܫܚܠܦܐ، ܬܪܘܢܬܝ ܣܘܦ̈ܐ ܐܝܬ ܠܢ ܡܢܝܢܐ، ܡܬܒܬܚ ܠܡܫܚܠܦܐ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. ܥܒܕܚ 12، ܬܠܬܐ ܣܡܟܬ، ܐܡܝ 12، ܬܠܬܐ ܣܡܟܬ. ܐܝ ܒܓܕܡܐ، ܬܪܝ ܣܡܟܬ، 12، ܬܠܬܐ ܣܡܟܬ، ܓܠܘܙܐ، ܣܡܟܬ، ܬܪܝ، 12، ܬܠܬܐ، ܦܝܫܐ ܓܠܘܙܐ ܚܕ. ܝܬܝܪ، ܐܪܒܥܐ، ܪܒܡܢ، ܓܠܘܙܐ 15. ܐܕܝܐ ܦܪܩܚ ܡܢ ܐܪܒܥܐ. ܥܒܕܚ 12، ܐܪܒܥܐ، 12، ܐܪܒܥܐ. ܓܠܘܙܐ ܣܡܟܬ، ܪܒܡܢ، ܬܪܘܢܬܐ ܓܠܘܙܐ ܝܠܗ، ܡܨܠܚ ܠܗ ܓܠܘܙܐ، ܒܥܒܕܚ ܠܗ ܟܘܢܫܐ، ܦܝܫܐ ܓܠܘܙܐ 19. ܐܕܝܐ ܣܡܟܬ ܠܐ ܝܠܗ ܦܚܘܬ، ܐܝܬ ܡܢ ܓܠܘܙܐ. ܕܐܟܝ ܦܪܩܚ ܡܢ ܓܠܘܙܐ؟ ܝܐ ܐܡܐ ܒܐܡܪܬ ܒܝܬ ܓܠܘܙܐ ܚܕ، ܝܐ ܡܦܠܚ ܓܠܘܙܐ ܚܕ. ܐܡܝ ܦܠܚ ܓܠܘܙܐ ܚܕ. ܓܠܘܙܐ ܒܓܕܡ ܣܡܟܬ، ܡܘܒܪ ܒܪܡܙܐ، ܩܠܒ، ܣܒܒ ܥܒܕ ܠܝ ܦܠܚ ܓܠܘܙܐ ܚܕ، ܐܦܢ ܥܒܕܢ ܒܝܬ ܓܠܘܙܐ ܚܕ، ܗܪ ܡܘܒܪ ܒܪܡܙܐ، ܩܠܒ، ܣܡܟܬ ܙܥܘܪ ܡܢ 19. ܚܛܐ ܕܡܢܝܢܐ، ܗܝ 19. ܐܝܢܝ ܡܢܝܢܐ ܝܠܗ ܒܘܫ ܓܘܪܐ ܡܢ 19؟ 20، 21، ܘܠܝܬ ܠܗ ܫܘܠܡܐ. ܙܥܘܪ ܡܢ 19، ܐܝܬܠܢ 18، 17، 16، 15، ܘܐܦܢ ܠܝܬ ܠܗ ܫܘܠܡܐ. ܡܬܒܚ ܚܘܕܪܐ ܥܠ 19، ܚܘܕܪܐ ܕܝܢ ܠܐ ܡܠܚ ܠܗ، ܣܒܒ ܠܝܬ ܫܘܐ. ܡܢܝܢܐ ܪܡܙܐ ܐܝܬܠܢ ܙܥܘܪ ܡܢ، ܝܥܢܝ ܠܣܡܠܐ ܡܐܫܪܬ ܝܠܗ ܫܪܝܬܐ. ܐܢܐ ܡܢܝܢܐ ܟܠܗ، ܡܢܝܢܐ ܕܝܠܗ ܙܥܘܪ ܡܢ 19 ܝܠܗ ܫܪܝܬܐ ܩܐ ܕܗܝ ܦܪܫܢܬܐ. ܐܝܬܠܢ ܠܐܟܐ ܕܘܪܫܐ، ܐܝܬܠܢ ܚܡܫܐ ܒܝܬ ܬܪܝ ܨܕܐ 12، ܫܒܥܐ ܪܒܡܢ ܝܢ ܫܒܥܐ 10. ܐܟܐ ܐܝܢܝ ܒܣܢܝܐ ܐܡܪܢ ܡܦܠܚܚ؟ ܡܦܠܚܚ ܦܠܚ. ܬܪܝ ܨܕܐ 12، ܫܒܥܐ ܪܒܡܢ ܝܢ ܫܒܥܐ 10. ܦܠܚ ܚܡܫܐ، ܐܦ ܐܝ ܨܘܦܐ ܦܠܚ ܚܡܫܐ. ܬܪܝ ܨܕܐ 12، ܫܒܥܐ ܪܒܡܢ 10، ܦܠܚ ܚܡܫܐ، ܬܪܝ. ܐܟܐ ܥܕܢܐ ܕܝܘܚ ܥܒܕܐ ܦܠܚ ܚܡܫܐ، ܗܘ ܟܠ ܦܠܚܚ ܡܢ ܕܝܡܚ ܝܠܗ ܚܕ ܣܚܐ. ܣܒܒ ܝܠܗ ܓܘ ܩܘܫܬܐ. ܗܘ ܟܠ ܝܠܗ ܐܣܝܪܐ ܒܚܡܫܐ. ܡܢ ܗܕܐ ܒܣ ܐܟܐ ܝܘܬ ܥܒܕܐ ܦܠܚ ܚܡܫܐ، ܠܐ ܥܒܕܬ ܠܗ ܐܝ ܟܠܗ ܦܠܚ ܚܡܫܐ. ܐܕܝܐ ܡܢ ܕܐܢܝ ܦܪܩܚ ܡܢ ܫܒܥܐ. ܫܒܥܐ ܝܠܗ ܐܣܝܪܐ ܒ12، ܡܐ ܒܥܒܕܚ؟ ܝܬܝܪ ܫܒܥܐ، ܝܬܝܪ ܫܒܥܐ. ܬܪܘܢܬܝ ܨܘܦ̈ܐ ܒܥܒܕܬ ܠܗ ܝܬܝܪ ܫܒܥܐ. ܬܪܝ ܝܬܝܪ ܫܒܥܐ، ܬܫܥܐ. ܐܕܝܐ ܐܝܬܠܢ ܬܪܝ ܨܕܐ، ܦܪܩܚ ܡܢ ܬܪܝ، ܬܪܝ ܝܠܗ ܐܣܝܪܬܐ ܒܥܘܦܦܐ، ܐܚܢܝ ܡܐ ܒܥܒܕܚ؟ ܥܒܕܚ ܦܠܚ ܬܪܝ، ܐܦ ܗܘ ܨܘܦܐ ܦܠܚ ܬܪܝ. ܪܡܙܐ ܕܝܢ ܦܐܫ ܡܚ ܓܢܗ ܣܒܒ ܐܝܬܠܢ ܦܠܚ ܡܢܝܢܐ ܣܝܘܡܐ. ܠܐ ܟܠ ܥܕܢܐ ܕܐܬ ܥܒܕ ܦܠܚ ܡܢܝܢܐ ܡܩܠܒܬ ܠܗ ܪܡܙܐ. ܒܣ ܐܝ ܥܕܢܐ ܕܥܒܕܚ ܦܠܚ ܓܠܘܙܐ ܝܢ ܒܝܬ ܓܠܘܙܐ. ܐܟܐ ܥܒܕ ܠܢ ܦܠܚ ܣܝܘܡܐ، ܪܡܙܐ ܕܝܢ ܦܐܫ ܡܚ ܓܢܗ. ܬܫܥܐ ܦܠܚ ܬܪܝ ܝܠܗ ܐܪܒܥܐ ܘܦܠܓܐ. ܕܐܟܝ ܕܟܬܒܬ ܠܗ ܐܪܒܥܐ ܘܦܠܓܐ ܕܪܣ ܝܠܗ. ܐܪܒܥܐ ܘܦܠܓܐ، ܝܢ ܟܬܒܬ ܠܗ 4.5، ܝܠܗ ܐܪܒܥܐ ܘܦܠܓܐ. ܚܛܐ ܕܡܢܝܢܐ. ܐܝ ܡܬܒ ܐܪܒܥܐ ܘܦܠܓܐ، ܐܪܒܥܐ ܡܬܒ ܠܐܟܐ. ܐܟܐ ܐܝܬܠܢ ܚܡܫܐ، ܠܝܡܝܢܐ ܝܠܗ ܒܘܫ ܓܘܪܐ، ܐܫܬܐ، ܫܒܥܐ، ܬܡܢܝܐ، ܐܟܐ ܬܠܬܐ، ܬܪܝ، ܚܕ، ܣܝܦܐ. ܫܪܝܐ ܕܝܢ ܐܝܢܝ ܝܠܗ؟ ܝܠܗ ܐܪܒܥܐ ܘܦܠܓܐ. ܐܝ ܐܪܒܥܐ ܘܦܠܓܐ ܡܬܒܬ ܠܗ ܓܘ ܚܘܕܪܐ، ܚܘܕܪܐ ܡܠܚ ܠܗ. ܬܡܘܚ ܡܠܐ ܠܗ ܣܒܒ ܝܠܗ ܫܘܐ. ܡܐ ܝܠܗ ܡܥܢܝܐ ܕܐܝ ܫܘܐ؟ ܡܥܢܝܐ ܕܐܦ ܐܝ ܐܪܒܥܐ ܘܦܠܓܐ ܝܠܗ ܫܪܝܬܐ. ܐܝܢܝ ܡܢܝܢܐ ܝܠܗ ܫܪܝܬܐ؟ ܡܢܝܢܐ ܕܝܠܗ ܠܝܡܝܢܐ ܕܐܪܒܥܐ ܘܦܠܓܐ، ܝܥܢܝ ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ ܐܪܒܥܐ ܘܦܠܓܐ ܝܠܗ ܫܪܝܬܐ. ܐܝܬܠܢ ܐܬܡܢܝܐ، ܐܬܡܢܝܐ ܐܢ ܥܒܕ ܠܝ ܦܠܚ ܓܠܘܙܐ ܬܪܝ، ܢܦܠܚ ܓܘ ܡܫܟܠܐ ܕܬܘܪܐ، ܒܐܬܚ ܚܕܐ ܓܗܐ ܐܚܪܬܐ ܦܪܩܚ ܡܢ ܬܘܪܐ، ܝܥܢܝ ܦܪܩܢ ܡܢ ܩܫܬܐ ܠܐܟܐ، ܒܣ ܒܐܬܝ ܠܢ ܬܘܪܐ، ܒܐܬܚ ܦܪܩܚ ܡܢ ܬܘܪܐ. ܐܟܐ ܐܝܢܝ ܒܣܢܝܐ ܡܦܠܚܚ؟ ܡܦܠܚܚ ܕܝܠܝܬܐ ܕܦܠܚܬܐ. ܦܠܚܚ ܠܗ ܓܠܘܙܐ ܬܪܝ ܥܠ ܕܐܝ ܩܫܬܐ ܟܠܗ. ܓܠܘܙܐ 2 ܒ3 ܣܡܟܬ ܦܐܫ ܓܠܘܙܐ 6 ܣܡܟܬ. ܓܠܘܙܐ 2 ܒܝܬ ܓܠܘܙܐ 1 ܦܐܫ ܣܝܘܡܐ 2. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، 2 ܒܝܬ 1 2. 4 ܣܡܟܬ ܝܬܪ 1. ܓܠܘܙܐ 6 ܣܡܟܬ ܝܬܪ 2، ܪܡܐ ܙܥܘܪܐ ܡܢܝܢ ܫܘܐ 4 ܣܡܟܬ ܝܬܪ 1. ܐܟܐ ܡܘ ܦܝܫܐ؟ ܬܪܘܝ ܣܘܦܐ ܐܝܬܠܢ ܡܫܚܠܦܐ، ܠܕܗܘ ܣܘܦܐ ܐܝܬܠܝ ܡܫܚܠܦܐ ܘܡܢܝܢܐ، ܘܐܦ ܠܕܗܘ ܣܘܦܐ ܐܝܬܠܝ ܡܫܚܠܦܐ ܘܡܢܝܢܐ. ܡܢܕܝ ܩܕܡܝܐ ܦܪܩܚ ܡܢ ܡܫܚܠܦܐ ܠܚܕ ܣܘܦܐ، ܫܢܚ ܠܗ ܠܝܡܝܢܐ. ܥܒܕܚ ܒܨܪ 4 ܣܡܟܬ، ܐܦ ܗܘ ܣܘܦܐ ܒܨܪ 4 ܣܡܟܬ. ܐܝ ܒܓܕܡܐ. ܐܢܐ ܬܪܘܢܬܐ ܓܠܘܙܐ ܝܠܗ. ܡܨܠܚ ܠܗ ܓܠܘܙܐ، ܒܥܒܕܚ ܠܗ ܝܬܪ. 10 ܣܡܟܬ ܝܬܪ 2، ܙܥܘܪܐ ܡܢܝܢ ܫܘܐ، ܡܘ ܦܝܫܐ ܠܝ ܠܐܟܐ؟ ܒܣ 1. ܐܕܝܐ ܡܢ ܕܐܢܝ ܦܪܩܚ ܡܢ 2. ܝܬܪ 2، ܒܥܒܕܚ ܠܗ ܒܨܪ 2، ܐܦ ܗܘ ܣܘܦܐ ܒܨܪ 2. ܐܝ ܒܓܕܡܐ، ܓܠܘܙܐ 10 ܣܡܟܬ ܙܥܘܪܐ ܡܢܝܢ ܫܘܐ. 1 ܒܨܪ 2، ܚܕ ܣܝܘܡܐ ܚܕ ܓܠܘܙܐ، ܡܝܕܥܐ ܕܡܢܝܢܐ ܪܒܐ ܒܫܩܠܚ ܠܗ، 2 ܒܨܪ 1، 1. ܘܝܡܣܐ 1 ܒܨܪ 2 ܝܠܗ ܓܠܘܙܐ 1، ܚܕ ܪܫܐ ܡܨܠܬ ܓܠܘܙܐ 1. ܐܕܝܐ ܡܢ ܕܐܢܝ ܦܪܩܚ ܓܠܘܙܐ 10، ܒܥܒܕܚ ܦܠܚ ܓܠܘܙܐ 10، ܐܦ ܗܘ ܣܘܦܐ ܦܠܚ ܓܠܘܙܐ 10. ܣܡܟܬ، ܐܟܐ ܥܒܕ ܠܝ ܦܠܚ ܓܠܘܙܐ، ܡܘ ܒܥܒܕܢ ܒܪܡܙܐ؟ ܡܩܠܒܢ. ܓܠܘܙܐ ܦܠܚ ܓܠܘܙܐ، ܣܝܘܡܐ 1 ܥܠ 10. ܚܛܐ ܕܡܢܝܢܐ، ܐܟܐ ܡܬܒܚ ܣܝܦܪ، ܣܒܒ 1 ܥܠ 10 ܢܦܠ ܒܝܢ ܣܝܦܪ ܘ1. ܣܝܦܪ، ܚܕ، ܬܪܝ، ܬܠܬܐ. ܠܣܡܠܐ ܓܠܘܙܐ 1، ܓܠܘܙܐ 2، ܓܠܘܙܐ 3. 1 ܥܠ 10، ܝܠܗ 1 ܡܢ 10، ܝܥܢܝ ܝܠܗ 0.1. ܢܦܠ ܠܐܟܐ. ܡܬܒܬ ܠܗ ܓܘ ܚܘܕܪܐ، ܐܝ ܝܠܗ 1 ܥܠ 10. ܡܬܒܬ ܠܗ ܓܘ ܚܘܕܪܐ، ܚܘܕܪܐ ܕܝܢ ܠܐ ܡܠܚ ܠܗ، ܣܒܒ ܠܝܬܠܢ ܫܘܐ ܠܐܟܐ. ܝܥܢܝ ܡܢܝܢܐ ܝܠܗ ܫܪܝܬܐ، ܝܠܗ ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ 1 ܥܠ 10، ܦܘܝ ܠܝܡܝܢܐ. ܐܢܐ ܡܢܝܢܐ ܝܠܗ ܫܪܝܬܐ ܩܐ ܕܐܝ ܦܪܫܢܬܐ. ܒܫܪܚ ܐܬ 12. ܐܘ ܝܠܗ ܡܠܘܐܐ ܐܚܪܝܐ، ܦܪܩܐ مادة ܕܝܢ ܟܠܗ. ܐܝܬܠܢ 12. ܓܠܘܙܐ 8، ܒܬܪܝ، ܬܠܬܐ، ܠܐ، ܬܪܝ. ܬܪܝ ܨܕܐ ܝܬܪ ܚܕ، ܙܥܘܪ ܡܢ ܓܠܘܙܐ 20 ܨܕܐ. ܚܙܝ، ܫܩܠ ܠܢ ܠܐܟܐ، ܐܡܪܢ ܐܝܕܢܐ ܕܗܘ ܣܘܦܐ ܗܘ ܚܕ ܣܚܐ ܒܥܒܕܬ ܠܗ ܦܠܚ، ܒܣܢܝܐ ܝܠܗ ܩܐܠܘܟ. ܡܬܝ ܬܪܝ ܣܚ̈ܐ، ܕܥܒܕܬ ܠܗ ܦܠܚ ܢܦܠܬ ܓܘ مشكلة ܕܬܘܪܐ. ܐܕܝܐ ܠܐܟܐ ܐܝܬܠܢ ܐܝ ܦܪܫܢܬܐ. ܗܘ ܣܘܦܐ ܝܠܗ ܚܕ ܣܚܐ ܗܐ، ܒܣ ܐܢ ܥܒܕ ܠܝ ܦܠܚ، ܡܢܝܢܐ ܕܝܝ ܠܐ ܡܦܠܚܝ. ܝܠܗ ܨܪܐ ܒܨܕܐ. ܗܡ ܝܠܗ ܣܢܝܐ ܕܥܒܕܬ ܠܗ، ܘܐܝܬܠܘܟ ܬܪܘܝ ܐܘܪ̈ܚܬܐ ܫܪܬ ܠܗ، ܝܥܢܝ ܒܥܒܕܬ ܠܗ ܦܠܚܬܐ، ܝܠܗ ܣܢܝܐ، ܣܒܒ ܠܐ ܡܢܦܠܬ مشكلة ܕܬܘܪܐ ܘܐܝܐ، ܥܒܕܬ ܦܠܚ ܗܡ ܝܠܗ ܣܢܝܐ. ܦܐ ܟܠ ܐܘܪܚܐ ܕܡܦܠܚܬ ܠܐܟܐ ܝܠܗ ܕܪܣ. ܦܐ ܐܢ ܢܦܠܬܐ ܝܠܗ ܠܝܠܘܦܐ، ܝܠܘܦܐ ܐܝܕܢܐ ܕܡܬܚܡܢ ܚܙܐ سؤال، ܚܙܐ ܐܝܢܝ ܐܘܪܚܐ ܒܣܢܝܐ ܝܠܗ ܩܐܠܗ ܡܦܠܚ ܠܗ. ܓܠܘܙܐ 8 ܒܬܪܝ ܨܕܐ، ܓܠܘܙܐ 16 ܨܕܐ. ܓܠܘܙܐ ܒܣܝܘܡܐ، ܓܠܘܙܐ 8 ܒܬ 1، 8. ܐܕܝܐ ܕܐܢܝ ܦܪܩܚ، ܬܪܝ ܣܘܦ̈ܐ ܐܝܬܠܢ ܡܢܝܢܐ، ܐܝܬܠܢ ܡܫܚܠܦܐ ܠܬܪܘܢܬܝ ܣܘܦ̈ܐ. ܐܡܪܢ ܡܢܕܝ ܩܕܡܝܐ ܡܘ ܒܥܒܕܚ؟ ܡܫܚܠܦܐ ܒܥܒܕܚ ܠܗ ܠܚܕ ܣܘܦܐ. ܡܫܢܬ ܠܗ ܡܫܚܠܦܐ 16 ܨܕܐ ܠܕܐܟܐ ܕܪܣܬ ܝܠܗ، ܡܫܢܬ ܐܘ ܠܐܟܐ ܕܪܣܬ ܝܠܗ. ܐܝ ܥܕܢܐ ܕܐܡܪܢ ܟܠ ܡܫܚܠܦܚ ܠܗ ܣܚܐ ܨܕܐ، ܝܥܢܝ ܡܫܚܠܦܐ، ܐܟܐ ܡܘ ܒܥܒܕܚ؟ ܐܝܬܠܝ ܒܨܪ ܐܢܐ، ܡܘ ܒܥܒܕܢ؟ ܒܥܒܕܢ ܝܬܪ 16 ܨܕܐ. ܐܦ ܐܟܐ ܝܬܪ 16 ܨܕܐ. ܡܘ ܦܝܫܐ ܠܝ ܠܐܟܐ؟ ܓܠܘܙܐ 8. ܚܕ ܣܝܘܡܐ، ܚܕ ܓܠܘܙܐ ܡܘ ܒܥܒܕܚ؟ ܒܥܒܕܚ ܒܨܪ. 20 ܒܨܪ 16، 4 ܨܕܐ ܒܫܩܠܚ ܝܕܥܬ، ܡܢܝܢܐ ܪܒܐ، ܓܠܘܙܐ 4. ܐܕܝܐ ܡܢ ܕܐܢܝ ܦܪܩܚ، ܦܪܩܚ ܡܢ ܓܠܘܙܐ 4. ܒܥܒܕܚ ܦܠܚ ܓܠܘܙܐ 4، ܗܡ ܐܝ ܦܠܚ ܓܠܘܙܐ 4. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، 8 ܦܠܚ 4، 2. ܡܘ ܒܬܪ ܒܪܡܙܢ ܠܐܟܐ؟ ܩܠܒ، ܦܝܫܐ ܠܢ ܨܕܐ. ܩܠܒ ܪܡܙܐ ܣܒܒ ܥܒܕ ܠܢ ܦܠܚ ܓܠܘܙܐ. ܐܟܐ ܐܝܬܠܢ 2 ܪܒ ܡܢ ܨܕܐ. ܐܟܐ ܡܘ ܝܠܗ ܡܥܢܝܐ ܕܝܗ؟ ܨܕܐ ܙܥܘܪ ܡܢ 2. ܒܣ ܐܦ ܕܘܟܬܐ ܡܫܢܝܬ ܠܗ ܪܡܙܐ ܓܪܓ ܡܩܠܒܚ ܠܗ. ܣܒܒ ܐܝܬ ܩܪܝܐ ܠܗ، ܡܘ ܩܪܝܐ ܠܗ ܐܟܐ؟ 2 ܪܒ ܡܢ ܨܕܐ. ܡܘ ܝܠܗ ܡܥܢܝܐ ܕܝܗ؟ ܨܕܐ ܙܥܘܪ ܡܢ 2. ܚܛܐ ܕܡܢܝܢܐ، ܐܝܬܠܢ 2، ܐܪܡܬ ܣܝܦܪ ܣܒܒ ܝܠܗ ܩܘܪܒܐ ܕܝܗ. ܣܝܦܪ، ܚܕ، ܬܪܝ، ܬܠܬܐ. ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ. 2 ܝܠܗ ܙܥܘܪ ܡܢ ܨܕܐ، ܡܬܒܬ ܚܘܕܪܐ ܥܠ 2، ܚܘܕܪܐ ܕܝܢ ܠܐ ܡܠܚ ܠܗ ܣܒܒ ܠܝܬܠܢ ܫܘܐ ܠܐܟܐ، 2 ܠܐ ܝܠܗ ܫܪܝܬܐ. ܨܕܐ ܝܠܗ ܙܥܘܪ ܡܢ 2، ܝܥܢܝ ܟܠ ܡܢܝܢܐ ܕܝܠܗ ܙܥܘܪ ܡܢ 2 ܝܠܗ ܫܪܝܬܐ. ܐܝܬܠܢ 24. 2 ܥܠ 3 ܣܡܟܬ، ܙܥܘܪ ܡܢ 4 ܝܬܪ ܣܡܟܬ. ܐܟܐ ܐܝܬܠܢ ܡܫܚܠܦܐ ܬܪܘܢܬܐ، ܣܘܦܪ ܡܚܕܝ. ܡܢ ܕܐܢܝ ܦܪܩܚ ܩܕܡܝܐ ܡܢ ܡܫܚܠܦܐ ܡܫܢܚ ܠܗ ܠܚܕ ܣܘܦܐ. ܒܘܬ ܒܨܪ ܣܡܟܬ، ܒܨܪ ܣܡܟܬ. 2 ܥܠ 3 ܣܡܟܬ، ܒܨܪ ܣܡܟܬ، ܙܥܘܪ ܡܢ 4. ܐܟܐ ܡܘ ܒܥܒܕܚ؟ ܥܒܕܚ ܬܚܬܝ ܫܘܝܐ. ܐܝ 3، 2 ܥܠ 3 ܣܡܟܬ ܒܨܠܝܐ ܡܚ ܓܢܗ، ܐܝ ܒܥܒܕܬ ܠܗ ܒܝܬ 3 ܥܠ 3. ܦܝܫܐ 3 ܣܡܟܬ ܥܠ 3. ܒܨܪ 3 ܣܡܟܬ ܥܠ 3. ܙܥܘܪ ܡܢ 4. ܬܚܬܝ ܫܘܝܐ ܝܠܗ ܒܨܠ ܬܚܬܝܐ. 2 ܣܡܟܬ ܒܨܪ 3 ܣܡܟܬ ܦܝܫܐ ܓܠܘܙܐ 1 ܣܡܟܬ. ܙܥܘܪ ܡܢ 4. ܐܕܝܐ ܦܪܩܚ ܡܢ ܓܠܘܙܐ 1 ܥܠ 3. ܒܥܒܕܬ ܒܝܬ ܓܠܘܙܐ 1 ܥܠ 3، ܗܡܝ ܒܝܬ ܓܠܘܙܐ 1 ܥܠ 3. ܐܢ ܒܓܕܡܝ، ܡܦܚܠܬܐ ܒܥܒܕܚ ܒܝܬ ܩܠܝܒܐ. ܒܝܬ ܓܠܘܙܐ 3، ܐܦ ܐܝ ܒܝܬ ܓܠܘܙܐ 3. ܐܝ ܒܓܕܡܝ ܣܡܟܬ ܪܒ ܡܢ، ܬܐ ܡܩܠܒ ܠܗ ܪܡܙܐ، ܣܒܒ ܥܒܕ ܠܝ ܒܝܬ ܓܠܘܙܐ، ܣܝܘܡܐ ܒܝܬ ܓܠܘܙܐ، ܣܝܘܡܐ، ܓܠܘܙܐ 4 ܒܝܬ 3، 12 ܣܡܟܬ ܝܠܗ ܪܒ ܡܢ ܓܠܘܙܐ 12. ܐܝ ܓܠܘܙܐ 12، ܠܝܡܝܢܐ ܝܠܗ ܓܠܘܙܐ 11 ܝܠܗ ܒܘܫ ܓܘܪܐ، ܓܠܘܙܐ 10 ܒܘܫ ܓܘܪܐ، ܓܠܘܙܐ 9، ܓܠܘܙܐ 13 ܝܠܗ ܒܘܫ ܙܥܘܪܐ ܠܣܡܠܐ ܡܬܒܚ ܠܗ. ܡܬܒܚ ܚܘܕܪܐ، ܐܦ ܚܕ ܚܘܕܪܐ ܕܝܢ ܠܐ ܡܠܚ ܠܗ. ܣܡܟܬ ܝܠܗ ܪܒ ܡܢ ܓܠܘܙܐ 12، ܝܠܗ ܫܪܝܬܐ ܝܠܗ ܠܝܡܝܢܐ. ܐܟܐ ܐܝܬ ܗܘܐ ܠܝ ܬܘܪܐ، ܝܥܢܝ ܡܨܢ ܗܘܐ ܦܪܩܢ ܗܘܐ ܡܢ ܬܘܪܐ، ܦܬܚ ܗܘܐ ܒܝܬ ܥܦܝܦܐ. ܝܥܢܝ ܚܕ ܪܫܐ ܟܠܗ ܦܪܫܢܬܐ ܡܢ ܩܕܡܝܐ ܥܒܕܬ ܠܗ ܒܝܬ ܥܦܝܦܐ، ܘܚܪܬܐ ܡܫܢܬ ܠܗ ܣܡܟܬ، ܐܦ ܐܝ ܝܠܗ ܕܪܣ ܗܪ ܒܡܛܚ ܠܗ ܠܐܘܐ ܦܘܢܝܐ. ܝܥܢܝ ܐܝܬܠܘܟܘܢ ܟܠ ܫܘܐܠܐ ܝܠܘܦ̈ܐ ܠܛܝܬܐ ܕܐܟܝ ܡܦܠܚ ܠܗ، ܕܐܟܝ ܦܪܩ ܒܫܪܐ ܠܗ، ܐܢܝ ܐܘܪܚܐ ܒܘܫ ܣܢܝ ܩܐ ܕܝܗ، ܟܠܗ ܝܠܗ ܐܣܐ ܘܝܠܗ ܐܘܪ̈ܚܬܐ ܘقوانين، ܐܢ ܠܐ ܡܦܠܚܚ ܠܗ ܕܘܙ، ܠܐ ܫܪܚ ܠܗ ܕܘܙ. ܗܠ ܐܟܐ ܦܪܩܐ ܝܠܗ course ܕܝܢ ܩܕܡܝܐ، course ܕ1، ܒܗܝܒܝ ܝܘܚ ܡܘܡܛܚ ܡܢܕܝ ܝܘܬܪܢܐ ܐܠܘܟܘܢ ܘܐܬܝ ܒܚܕ ܡܢܕܝ، ܒܗܝܒܝ ܝܘܚ ܗܘܝܬܘܢ ܡܢܬܝܢ̈ܐ ܘܟܠܘܟܘܢ ܗܘܝܬܘܢ ܢܨܝܚ. ܒܣܝܡܐ ܪܒܐ.